ສະບາຍດີ ສະຫວັດດີຄ່ະ ພໍ່ແມ່ພີ່ນ້ອງ FC ສູ່ຜູ້ສູ່ຄົນເດີຈ້າ ຝັ່ງລາວ ຝັ່ງໄທ ແລ້ວກໍຢູ່ຕ່າງປະເທດເນາະ. ຫຼັງຈາກທີ່ບໍ່ໄດ້ດຳນາພີ່ນ້ອງເອີຍ ຢຸດປະມານໜຶ່ງທິດນີ້ແຫຼະ ກະບໍ່ທັນລະຍາວເນາະ. ມື້ນີ້ກໍເລີຍວ່າຊິພາກັນເຂົ້າໄປໃນເມືອງ ຊິພາຄູລິງໄປຊື້ຕົ້ນໝາກສີດາພີ່ນ້ອງ. ກ່ອນຊິໄປກໍມາແວ່ເຕີມນ້ຳມັນກ່ອນເນາະ. ຈຸເພິ່ນນະເຕີມ ແຕ່ວ່າສະໜາມນະບໍ່ໄດ້ເຕີມເນາະ ເພາະວ່າລົດສະໜາມຍັງມີນ້ຳມັນຢູ່ເນາະຈ້າ. ໄປກັນສາມຄົນພີ່ນ້ອງ ມື້ນີ້ສະໜາມເປັນຕາກ້ອງ ໃຫ້ສາວຄູລິງກັບຫຼານເປັນນາງເອກເນາະພີ່ນ້ອງ. ນີ້ ຫຼັງຈາກເພິ່ນເຕີມນ້ຳມັນແລ້ວ ຕອນນີ້ກໍຂັບລົດອອກມາແລ້ວເນາະທຸກຄົນ. ໄປເບິ່ງນຳກັນພີ່ນ້ອງ ບັນຍາກາດຊິເປັນຈັ່ງໃດເນາະມື້ນີ້. ຫຼັງຈາກຂີ່ລົດມາກໍບໍ່ໄດ້ໄກພີ່ນ້ອງ ປະມານ 10 ກວ່ານາທີເນາະ. ຕອນນີ້ເຮົາກໍຮອດໃນເມືອງແລ້ວເນາະທຸກຄົນ ຮອດຄ້ອຍດົງລຳດວນພີ່ນ້ອງ. ແຖວນີ້ກໍຈະເອີ້ນຄ້ອຍດົງລຳດວນເນາະ. ພາສາວລິງເພິ່ນແວ່ຂໍເງິນຢູ່ໃນຕູ້ ATM ເນາະພີ່ນ້ອງ. ນີ້ກໍເປັນບັນຍາກາດໃນຕົວເມືອງເນາະພີ່ນ້ອງ. ນີ້ກໍເປັນຕູ້ ATM ເນາະ ຂ້າງບົນກໍເປັນຄົກໃຫຍ່ ກໍມີຫຼາຍທະນາຄານຢູ່ເດ້ພີ່ນ້ອງເນາະ ແຕ່ວ່າເປັນ ATM ລາວເນາະຈ້າ. ໂຮງຮຽນພີ່ນ້ອງ ໂຮງຮຽນໃໝ່ ໂຮງຮຽນພູເຂົາຈ້າ. ສວຍງາມພີ່ນ້ອງ ສວຍງາມກວ່າເກົ່າເລີຍຈ້າ. ວົງວຽນຕິບເຂົ້າພີ່ນ້ອງ ວົງວຽນຕິບເຂົ້າ ວົງວຽນແຄນຢູ່ສະຫວັນນະເຂດ. ເພິ່ນເຮັດໃໝ່ແລ້ວນີ້ເດີພີ່ນ້ອງ ສວຍງາມແຮງທຸກຄົນ ເຮົາກຳລັງແລ້ວຈ້າ. ງາມໆ ພີ່ນ້ອງ ງາມໆ. ງາມເນາະພີ່ນ້ອງ ຢາກເຫັນພີ່ນ້ອງເປັນຄັ້ງແລກ. ຂຶ້ນເສັ້ນນີ້ບໍ ໄປເສັ້ນນີ້ບໍລຽງ? ວົງວຽນພາຂວັນພີ່ນ້ອງ ວົງວຽນພາຂວັນ. ງາມບໍ່ທຸກຄົນ? ສາວຄູລິງກັບຫຼານສາວຈຽນຂີ່ລົດໄປກ່ອນແລ້ວພີ່ນ້ອງ ເພາະວ່າສະໜາມມັນຄາຖ່າຍຄລິບເນາະ. ບໍ່ເປັນຫຍັງ ດຽວເຮົາຂີ່ລົດໄປນຳຫຼັງເພິ່ນກໍໄດ້ເນາະ ເພາະວ່າສະໜາມຮູ້ຢູ່ວ່າບ່ອນທີ່ເພິ່ນຊິໄປຊື້ຕົ້ນໄມ້ນະແມ່ນຢູ່ແຖວຫຼັກ 4 ເລີຍໆຫ້າງສະຫວັນໄອເຕັກຂຶ້ນໄປເນາະ ພໍ່ແມ່ພີ່ນ້ອງ. ອັນນີ້ກໍເປັນບັນຍາກາດຢູ່ໃນຖະໜົນເດີ ເພາະວ່າມີບາງຄົນກໍຢາກເຫັນເດ້ ແບບບາງຄົນບໍ່ເຄີຍມາເນາະ ແຂວງສະຫວັນນະເຂດເປັນຈັ່ງໃດ ຖະໜົນທາງດີບໍ່ ນີ້ເລີຍພີ່ນ້ອງ ຊິເປັນປະມານນີ້ເນາະ. ຈະເລີນແລ້ວທຸກຄົນ ເຮືອນຊານບ້ານຊ່ອງກໍມີແຕ່ຫຼັງໃຫຍ່ໆ ພີ່ນ້ອງ ມີແຕ່ຮ້ານຄ້າເນາະ ແລ້ວກໍແບບລົດກໍຫຼາຍພີ່ນ້ອງ ນີ້ ຄົນກໍຫຼາຍເນາະຈ້າ. ນີ້ບັນຍາກາດທຸກຄົນ ອັນນີ້ເປັນບັນຍາກາດຢູ່ໃນເມືອງເດີ. ສະໜາມກໍມີໂອກາດໄດ້ເຂົ້າມາ ກໍຢາກຖ່າຍໃຫ້ພີ່ນ້ອງເບິ່ງເນາະ ຢາກໃຫ້ພີ່ນ້ອງຢູ່ທາງຝັ່ງໄທໄດ້ເຫັນເດ້ວ່າ ຢູ່ລາວ ຢູ່ບ້ານສະໜາມກໍຈະເລີນຢູ່ແລ້ວນາ ອີ່ຫຍັງຊີ້ນາ. ຖະໜົນຫົນທາງກະດີຢູ່ເນາະພີ່ນ້ອງ ພໍໄດ້ຂີ່ລົດໄດ້ເນາະພີ່ນ້ອງ. ນີ້ກະຊິຜ່ານຫ້າງສະຫວັນໄອເຕັກໄປເນາະທຸກຄົນ. ຫ້າງນີ້ກະເປັນຫ້າງທີ່ສ້າງມາຫຼາຍປີແລ້ວພີ່ນ້ອງ ແຕ່ວ່າຄົນບໍ່ຄ່ອຍມາເນາະ ແບບສ່ວນຫຼາຍຄົນມັກໄປຕະຫຼາດເດ້ພີ່ນ້ອງ ຄົນລາວກໍຈະບໍ່ຄ່ອຍມັກເດີນຫ້າງເນາະ. ບັນຍາກາດເດີພີ່ນ້ອງ ບັນຍາກາດໃນຖະໜົນຫົນທາງໃນຕົວເມືອງຈ້າ. ມາເຖິງແລ້ວຄ່ະທຸກຄົນ ນີ້ໆ ສາວຄູລິງຈົນເຂົ້າໄປເລືອກແລ້ວທຸກຄົນ. ຢາກຊິບອກວ່າຮ້ານນີ້ນະ ເປັນຮ້ານທີ່ ຂາຍຕົ້ນໄມ້ ຫຼືວ່າເບ້ຍໄມ້ ດອກໄມ້ອີ່ຫຍັງຊີ້ນະພີ່ນ້ອງ. ຫຼາຍເດ້ ແລ້ວກະມີທຸກອັນນະພີ່ນ້ອງ ແລ້ວກະງາມອີກເນາະ. ນີ້ມີຕົ້ນໝາກມອກ ໝາກມ່ວງ ເປັນສາຍພັນມາແຕ່ໄທພຸ້ນເດ້ພີ່ນ້ອງ. ຕອນນັ້ນສາວນ້ຳກໍມາຊື້ໃນຮ້ານເພິ່ນນີ້ແຫຼະ ໄປປູກເນາະ 2 ປີກວ່າ ບໍ່ແມ່ນ 2 ປີດອກ. ນີ້ກໍເປັນບັນຍາກາດໜ້າຮ້ານເພິ່ນເນາະທຸກຄົນ ຖະໜົນ ແຄມຖະໜົນເລີຍພີ່ນ້ອງ ຢູ່ແຖວຫຼັກ 4 ເດີ ເຂົ້າມາສະຫວັນກໍດີ. ນີ້ເພິ່ນກໍຈະມີເບີທອກເບີໂທໃຫ້ເນາະ. ຮ້ານນາງຍົງຈຳໜ່າຍຂາຍເບ້ຍຕົ້ນໄມ້ ໄມ້ດອກ ໄມ້ປະດັບ ກິ່ງຕອນ ກິ່ງປັກ ແລະ ຈຳໜ່າຍພັນຫຍ້າ ຮັບປູກຫຍ້າ ແລະ ຕົກແຕ່ງຈັດສວນ ພ້ອມທັງຂາຍອຸປະກອນການກະເສດ ເພິ່ນວ່າເນາະທຸກຄົນ. ສາວຄູລິງກໍເຂົ້າໄປເລືອກເບິ່ງແລ້ວພີ່ນ້ອງ. ສາວຄູລິງກຳລັງເຂົ້າໄປເລືອກເບິ່ງຕົ້ນໄມ້ເພິ່ນຢູ່ເນາະ. ສາວນ້ຳກໍເລີຍມາເບິ່ງຕົ້ນໄມ້ເຂົາເຈົ້າທີ່ຢູ່ທາງໜ້ານະ. ດອກໄມ້ພີ່ນ້ອງ ມີແຕ່ຕົ້ນງາມໆ ແຕ່ວ່າລາຄາກໍແພງຢູ່ເດ້ຈ້າ ເປັນ 200,000 ຖ້າເປັນເງິນບາດກະ 200-300 ເນາະ ຕົ້ນໜຶ່ງ. ມີຕົ້ນງາມໆ ພີ່ນ້ອງເນາະຈ້າ. ບັນຍາກາດປະມານນີ້ເລີຍ. ນີ້ ສາວລິງໄດ້ມາແລ້ວພີ່ນ້ອງ ຕົ້ນສີດາ ເຫັນແມ່ຄ້າຖືມາແລ້ວເມື່ອກີ້ນີ້ເນາະຈ້າ. ລາຄາກໍສູງຢູ່ນະທຸກຄົນ ກໍແພງຢູ່ນະ. ຕົ້ນນີ້ນັ້ນ 80,000 ກີບ 100 ປາຍບາດພຸ້ນເດ້ພີ່ນ້ອງ. ດຽວເຮົາຊິຍ່າງເບິ່ງ ມີຫຍັງຖືກໃຈເຮົາບໍ່ເນາະພີ່ນ້ອງ. ແຕ່ທີ່ແນ່ໆ ຕົ້ນໄມ້ມີແຕ່ຕົ້ນງາມໆແໝທຸກຄົນ ແຕ່ວ່າລາຄາກໍແພງເດີພີ່ນ້ອງ. ມີທຸກສິ່ງທຸກຢ່າງເລີຍເນາະ. ນີ້ ຕົ້ນນີ້ກໍງາມໆ 200,000 ປາຍພຸ້ນ 300,000 ປາຍບໍ ພຽງນີ້ແຫຼະພີ່ນ້ອງ ແພງ. ມີແຕ່ຕົ້ນງາມໆເນາະ. ຕອນນີ້ສາວລິງເພິ່ນກໍເບິ່ງຕົ້ນມະກູດຢູ່ເນາະພີ່ນ້ອງ. ນີ້ໆ ກຳລັງເລືອກຢູ່ທຸກຄົນເນາະຈ້າ. ບັນຍາກາດຄືດີແຮງ ດອກໄມ້ມີແຕ່ດອກງາມໆ ພີ່ນ້ອງ ສວຍໆນະຄະ. ແຕ່ວ່າລາຄານີ້ກໍພໍຟັງຢູ່ເນາະພີ່ນ້ອງ ກໍແອບແພງຢູ່ຫັ້ນນະ ວ່າຊັ້ນຊະ. ດຽວໃຫ້ເພິ່ນເລືອກກ່ອນເດີທຸກຄົນ. ໂລລະແສນພຸ້ນບໍ່ເດ້ນະ. ອ້າວ ເສຍດາຍພຽງ ເສຍດາຍອັນໃຫຍ່ໆເດ້ ຄັນເຕ້ຍໂຕແມ່ນໂຄ້ງໆ. ອັນນີ້ 100,000 ອັນນີ້ເທົ່າໃດລະນະ 80. ເບິດຢູ່ບໍ່ໂຕນີ້ນະ? ມື້ນັ້ນຮູ້ກໍຊື້ 70 ບໍ່ແມ່ນເນາະ. ບໍ່ມີອັນອື່ນແດ່ບໍ່? ໄດ້ລະ ມີສອງອັນໄດ້ລະບໍ່? ບໍ່ ຕ້ອງເລືອກແດ່. ຖາມລະເບິ່ງຢູ່ ມີຕົ້ນອື່ນຢູ່ບໍ່? ຕົ້ນນີ້ກໍງາມແລ້ວເດ້ ກູວ່າ. ຫຼັງຈາກຊື້ຕົ້ນໄມ້ແລ້ວພີ່ນ້ອງ ວົງວຽນໂອ່ງມັງຈ້າພີ່ນ້ອງ. ຫຼັງຈາກພາກັນໄປຊື້ຕົ້ນໄມ້ແລ້ວລຽບຮ້ອຍເນາະພີ່ນ້ອງ, ສາວນ້ຳໄດ້ສອງຕົ້ນ, ສາວຄູລິງໄດ້ສາມຕົ້ນ, ກໍເລີຍພາກັນມາແວ່ຕະຫຼາດພີ່ນ້ອງ. ອັນນີ້ກໍເປັນຕະຫຼາດສົດ, ເປັນຕະຫຼາດທີ່ໃຫຍ່ທີ່ສຸດໃນແຂວງສະຫວັນນະເຂດເດີທຸກຄົນເນາະ. ແວ່ມາຊື້ຂອງກິນພີ່ນ້ອງເນາະຈ້າ. ແວ່ກໍບໍ່ເຫິງທຸກຄົນ, ຕອນນີ້ກໍໄດ້ເວລາທີ່ເຮົາຊິເດີນທາງກັບບ້ານແລ້ວຈ້າ. ເບິ່ງສະພາບຂະໜົງຕຸງນັງ ຕົ້ນໄມ້ເນາະຈ້າ. ຢຸດກ່ອນ ອອກມາແຕ່ຕະຫຼາດກໍທັນລະຮອດບ້ານເດີພີ່ນ້ອງ. ຊິພາກັນມາແວ່ກິນກ໋ວຍຕຽວເນາະຈ້າ ຫຼືວ່າເຝີເນາະທຸກຄົນ. ນານໆໄດ້ມີໂອກາດເຂົ້າມາໃນເມືອງພີ່ນ້ອງ ກໍຊິກິນແບບຫຼູແດ່ຈັກມື້ໜຶ່ງເນາະພີ່ນ້ອງ. ຈ້າ. ແຊບແທ້. ແຊບຈອຍເດີ. ພີ່ນ້ອງຈ໋າ ຫຼັງຈາກທີ່ກັບມາແຕ່ໃນເມືອງນະຄະ ຕົກມາຊ່ວງບ່າຍ ສາວນ້ຳກໍເລີຍວ່າຊິມາຕຳຂະໜົມຈີນ ບໍ່ແມ່ນເນາະພີ່ນ້ອງ ບໍ່ແມ່ນຕຳຂະໜົມຈີນ ຕຳຕີນໄກ່ໃສ່ມະລະກໍເນາະ ແລ້ວກໍກິນກັບຂະໜົມຈີນ. ຂອງໃສ່ກະຍ່າງແລ້ວປະຫັ້ນແຫຼະ. ໃສ່ພິກລົງໄປເດີພີ່ນ້ອງ ນີ້ຊິຕຳເນາະ ໃສ່ພິກລົງໄປແລ້ວ ໃສ່ກະທຽມເດີ. ຊື້ໄວ້ຊື້ອີ່ຫຼ້າ. ມັນກິນນ້ຳຫຼາຍ. ເຮັດເບິດແລ້ວ. ວ້າວ ເດ້ງເຫັນບໍ່ນີ້? ວ້າວ ໂຄກງາມແຮງດີ. ໂຄກງາມແມ່ນບໍ່? ໂອເຄນະຄະ. ນ້ຳຕານດ້ວຍ. ກູບໍ່ໄດ້ຖ່າຍໄກເດ້ ກູຖ່າຍແບບຕັ້ງເລີຍ. ໂອເຄ ກໍນີ້ແມ່ພິກເດ້. ໂທຫາ ແລ້ວ ແລ້ວ ພິກແລ້ວ ເຮົາຊິມາປຸງເຄື່ອງກັນເລີຍເນາະ ໃສ່ກະເທດລົງໄປ. ເຮີ້ຍ ໄມ້ໄກ່ນີ້ກໍໄດ້ນີ້ ດູດິ ໄມ້ໄກ່ ຊູມ ກະເທດລົງໄປ. ເທດລົງໄປເດີພີ່ນ້ອງ. ມະນາວຄ່ະ. ແບບໝາກນາວກໍໜ່ວຍໃຫຍ່ໆນະ ມີຜ້າໜາມກໍບໍ່ມີ. ໜ້າຊຶມເຊົາໄດ້ນະ. ລົງໄປນະຄະທຸກຄົນ ນ້ຳປາຄ່ະ. ເຮັດຫຍັງເຮີ້ຍ ໄກ່ໄປດຶງນະ. ເຈົ້າເຈຍບໍ່ຢາກກິນນ້ຳແມ່ນບໍ່? ກິນເບຍກໍໄດ້. ໃສ່ເຄັນຢູ່ເຮີ້ຍ. ຈາກນັ້ນເຮົາກໍນຳຕີນໄກ່ທີ່ເຮົາຕົ້ມໄວ້ນະຄະທຸກຄົນ ເທລົງໄປເລີຍຄ່ະ. ຕີນໄກ່ລົງໄປເລີຍ. ໂອ້ໂຫ. ແຊບຢູ່ໄໝ? ໂຄກຂ້ອຍ ໂຄກຂ້ອຍເຮີ້ຍ. ຄົກດີເນາະ. ແຊບພີ່ນ້ອງ ແຊບ ແຊບ. ເປັນຈັ່ງໃດ? ຮະ? ແຊບ. ໃຈຢູ່ບໍ່? ນົວແຮງ. ເຄັມ ຈາງ ນົວ. ຈາງ. ກໍເຮົາຈະ ປາແດກເບິດບໍ່? ຍັງຢູ່ນີ້ເນາະ ເນາະ. ແກງຜັກຫອມເປຍ ອະລ່ອຍນະເນຍ. ແຊບບໍ່ນະ? ສີສັນ. ພວກນີ້ ຄົ ູດຄົກເດີ ເອີຍ ບໍ່ແມ່ນ ຂູດສາກ ຂູດສາກ. ລຸກມາ ສາວເຈຍກໍຍ່າງເຂົ້າມາກິນເດີ ສາວເຈຍກໍມານັ່ງກິນເລີຍ. ຢ່າມັນງ່າຍແທນ ກ່ອນຊິໄດ້ກິນຢູ່ລະເອີຍ ເບິ່ງເດີ ອີ່ຫຼີ ຊິເບິ່ງຊື່ໆ ຊິເບິ່ງຊື່ໆ ຫົກຄົນນະ ກຳລັງວ່າຊິເອີ້ນ ບໍ່ໄດ້ຢາກ ຂ້ອຍຊິຊີມເບິ່ງ ກຳລັງວ່າຊິເອີ້ນ ໝາຍຄວາມວ່າຈັ່ງໃດນີ້ເນາະ ປ້າ ນັງສາມາແມ ຮະ ເອື້ອຍກັບຫຼານເພິ່ນນະ ເອື້ອຍກັບນ້ອງ ບໍ່ໄດ້ຢາກ ບໍ່ໄດ້ນະເຈຍນະ ຮະ ຊີມເບິ່ງຊື່ໆດອກ ຊີມເບິ່ງຊື່ໆບໍ່ນະ ແຊບເດ້. ຖ້າໄດ້ກິນສ່ຳວ່າແຊບແລ້ວ ຊີມກ່ອນ ຫາມຸມສວຍໆກ່ອນເດີ ເຈຍຈະໄປຫຍັງພຸ້ນ ແຊບ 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 ແຊບບໍ່ເນາະ ຕ້ອງຊິ ຊີມຢ່າເກີນສາມຄຳເດີ ຊີມເດີ ຊິຈ້າ ແມ່ນຊົນດີແຮງໃນຕີນໄກ່ ບັດເດຍ ຊີມຢ່າເກີນສາມຄຳເດີ ແມ່ມາແມ່ ຂຶ້ນມາແມ່ ເອົາຊະ ເອົາ ເອີ້ນພີ່ນ້ອງຂ້ອຍແດ່ຕິ ເຫັນມາກໍເລີຍ ມາເດີພີ່ນ້ອງ ມາຊີມຕຳບັກຫຸ່ງບໍ່ເດ້ ຕຳບັກຫຸ່ງ ຕຳຕີນໄກ່ ພຸ້ນນະ ເດ້ ຄົນບໍ່ຢາກ ແມ່ນຢູ່ພີ່ນ້ອງ ຄົນບໍ່ຢາກ ລິງແຈ ແຈ ແຈເບິ່ງເດີ ບໍ່ຢາກ ຄົນບໍ່ຢາກ ມຶງເຈົ້າຄົນດຽວບໍ່ໂຕນີ້ລູກ ສອງຄົນ ສອງອັນ ສອງອັນໜຶ່ງໄດ໋ ລິງ ຄົນບໍ່ຢາກ ແຊບໂພດພີ່ນ້ອງເອີຍ.